ܚܕܕܝܐ، ܗܕܟܐ ܩܐ ܟܠܗ ܥܠܢ̈ܐ ܕܟܢܘܫܝܐ ܣܘܢܗܕܝܩܝܐ، ܦܪܝܫܐܝܬ ܚܣܝܘܬܗ ܡܪܝ ܫܡܥܘܢ ܕܢܝܐܝܠ ܐܦܣܩܘܦܐ ܕܡܪܥܝܬܐ. ܗܕܟܐ ܩܐ ܟܠܗ ܟܗܢ̈ܐ ܕܥܝܪܩ، ܘܗܕܟܐ ܟܠܗ ܡܫܡܫܢ̈ܐ ܕܐܝܬܠܢ ܓܘ ܥܝܪܩ، ܦܪܝܫܐܝܬ ܒܓܕܕ. ܘܒܪܘܟܘܢ ܐܗܐ ܥܐܕܐ ܕܩܝܡܬܐ ܕܡܪܢ ܘܦܪܘܩܢ ܝܫܘܥ ܡܫܝܚܐ ܩܐ ܕܐܗܐ ܡܪܥܝܬܐ ܒܪܝܟܬܐ، ܡܪܥܝܬܐ ܕܡܪܬܝ ܡܪܝܡ ܒܬܘܠܬܐ ܩܕܝܫܬܐ ܓܘ ܡܕܝܢܬܐ ܕܐܪܫܟܝܬ ܕܒܓܕܕ. ܩܝܡܬܐ ܕܡܪܢ ܝܠܗ ܫܠܡܐ ܐܚܘܢܘ̈ܬܝ. ܝܠܗ ܦܪܣܐ ܫܠܡܐ، ܝܠܗ ܦܪܣܐ ܫܠܡܐ ܒܠܒܘ̈ܬܢ. ܝܠܗ ܒܐܡܪܐ ܩܬܢ: ܫܒܘܩܘܢ، ܫܒܘܩܘܢ ܐܗܐ ܕܫܡܢܝܘܬܐ ܕܐܝܬܢ ܓܘ ܠܒܘ̈ܬܢ. ܝܠܗ ܒܐܡܪܐ: ܫܒܘܩܘܢ ܐܗܐ ܣܢܝܬܐ ܕܐܝܬ ܒܘܬ ܐܚܘܢܘܟܘܢ ܒܪܢܫܐ. ܝܠܗ ܒܐܡܪܐ ܚܝܕܘܢ. ܝܠܗ ܒܐܡܪܐ ܣܙܓܪܘܢ ܥܡ ܚܕܕܐ. ܗܘܐ ܒܝܠܘܟܘܢ ܫܠܡܐ ܕܡܪܢ ܝܫܘܥ ܡܫܝܚܐ. ܕܐܟܝ ܩܝܡܬܐ ܕܪܐ ܠܗ ܫܠܡܐ ܡܪܢ ܒܝܠ ܐܪܥܐ ܘܫܡܝܐ. ܚܘܝܕ ܠܗ ܐܗܐ ܐܪܥܐ ܥܡ ܫܡܝܐ ܒܝܕ ܩܝܡܬܗ، ܘܐܡܝܪܗ ܩܬܢ ܩܕ ܠܝܬܢ ܐܚܪܢܐ ܡܘܬܐ، ܐܠܐ ܕܐܝܬܢ ܚܝ̈ܐ ܐܒܕܝܢܝ̈ܐ، ܐܠܐ ܐܝܬܢ ܚܕܘܬܐ ܥܡ ܡܪܝܐ ܐܠܗܐ. ܗܪ ܗܕܟܐ ܐܚܢܢ ܙܐ ܓܪܓ ܝܠܦܚ ܡܢ ܕܐܗܐ ܥܐܕܐ ܩܕܝܫܐ، ܡܢ ܕܐܗܐ ܩܝܡܬܐ ܕܡܪܢ ܝܫܘܥ ܡܫܝܚܐ، ܩܕ ܦܪܣܚ ܐܗܐ ܫܠܡܐ ܕܩܝܡܬܐ ܓܘ ܠܒܘ̈ܬܢ. ܓܘ ܠܒܘ̈ܬܢ ܐܚܢܝ. ܩܡ ܬܢܢ ܐܢܬ ܫܪܝ، ܩܡ ܨܘܒܝ ܦܫܛܢ ܠܗ ܠܐܚܘܢܝ ܒܪܢܫܐ، ܩܕܡܝܬܐ ܕܟܠ ܡܢܕܝ ܐܢܐ ܒܓܢܝ ܫܪܢ، ܣܙܓܪܢ ܒܓܢܝ، ܣܙܓܪܢ ܒܓܢܝ. ܐܗܐ ܠܒܝ ܩܕ ܐܝܬܢ ܟܬܪܐ ܓܘܗ، ܕܝܢ ܚܘܪܕܝܗ ܒܚܕܟܡܐ ܚܘܠܐ، ܠܐ ܝܘܢ ܫܒܩܐ ܫܩܠ ܪܗܬܘܬܗ، ܐܢ ܚܘܠܐ ܫܪܢ ܠܗ. ܫܒܩ ܩܕ ܫܩܠ ܢܦܣ. ܫܒܩ ܩܕ ܣܙܓܪ ܥܡ ܐܚܘܢܗ. ܐܢܝ ܕܐܢܫ̈ܐ ܕܝܢܐ ܟܝܪ̈ܐ، ܐܢܝ ܕܝܢܐ ܒܣܢܝܐ ܩܐ ܒܒܝܗܝ، ܝܢ ܚܕܟܡܐ ܐܢܫ̈ܐ ܩܐ ܝܡܝܗܝ، ܚܕܟܡܐ ܐܢܫ̈ܐ ܩܐ ܐܚܘܢܝܗܝ، ܩܐ ܚܬܝܗܝ، ܡܡܘ̈ܬܝܗܝ، ܚܠܬܘ̈ܬܝܗܝ، ܩܐ ܚܙܡܢ̈ܝܗܝ، ܒܠܟܐ ܫܒܒܝܗܝ، ܒܠܟܐ ܚܕ ܐܢܫܐ ܗܕܟܐ ܝܕܥ ܠܗ ܡܢ ܥܘܡܪܐ، ܗܕܟܐ ܣܢܝ ܠܗ. ܩܝܡܬܐ ܕܡܪܢ ܒܐܡܪܐ ܝܠܗ ܣܙܓܪ ܐܚܘܢ. ܝܠܗ ܫܠܡܐ، ܩܝܡܬܐ ܝܠܗ ܫܠܡܐ، ܫܠܡܐ ܓܘܢܝܐ. ܐܗܐ ܠܒܘܟ ܫܪܝ ܠܗ ܡܢ ܕܐܢܝ ܟܬܪܐ ܕܣܢܝܬܐ، ܘܫܒܘܩ ܩܕ ܦܪܣ ܫܠܡܐ ܕܩܝܡܬܐ ܓܘܗ. ܠܐ ܡܪܝܚܢ ܐܠܘܟܘܢ ܐܚܘܢܘ̈ܬܝ، ܒܚܝܠܐ ܕܡܪܝܐ ܐܠܗܐ ܥܐܕܘܟܘܢ ܗܘܐ ܒܪܝܟܐ. ܐܠܐ ܦܝܫܬܐ ܝܠܗ ܫܘܕܪܐ ܩܬܢ ܡܢ ܢܛܪ ܟܘܪܣܝܐ ܚܕ ܐܓܪܬܐ ܕܒܪܟܬܐ ܕܥܐܕܐ ܒܘܬ ܩܝܡܬܐ ܕܡܪܢ ܝܫܘܥ ܡܫܝܚܐ ܡܢ ܒܝܬ ܡܝ̈ܬܐ، ܫܢܬܐ ܕ2022 ܕܡܪܢ. ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܚܕ ܐܠܗܐ ܚܝܐ ܘܫܪܝܪܐ. ܩܝܡܬܐ ܕܡܪܢ ܗܘܝܐ ܒܪܝܟܬܐ ܐܠܘܟܘܢ، ܚܙܝܢ̈ܐ ܡܘܚܒ̈ܐ، ܒܚܝܠܐ ܕܐܠܗܐ ܘܒܗܘܝܬܘܢ ܒܚܘܠܡܢܐ ܛܒܐ. ܗܠܒܬ ܐܕܝܘܡ ܐܗܐ ܥܐܕܐ ܕܩܝܡܬܐ ܕܡܪܢ ܝܠܗ ܚܕ ܥܐܕܐ ܪܒܐ ܦܪܝܫܐ، ܦܪܝܫܐܝܬ ܕܡܛܐ ܠܗ ܢܘܗܪܐ ܩܕܝܫܐ ܡܢ ܡܕܝܢܬܐ ܕܐܘܪܫܠܡ ܠܐܬܪܢ ܚܒܝܒܐ ܥܝܪܩ، ܘܛܠܒܚ ܡܢ ܐܠܗܐ ܘܡܨܠܚ ܩܕ ܗܘܐ ܚܕ ܫܝܢܐ ܘܫܠܡܐ ܓܘ ܐܬܪܢ ܚܒܝܒܐ. ܗܘܝܬܘܢ ܪܒܐ ܒܣܝܡܐ. قناة ܥܝܪܩܝܐ ܣܘܪܝܝܬܐ. ܟܠ ܫܢܬܐ ܘܐܚܘܢܘ̈ܬܢ ܡܫܝܚܝ̈ܐ ܘܐܢܝ ܡܠܚܐ ܕܐܗܐ ܐܪܥܐ، ܘܗܡܫܐ ܒܚܕܘܬܐ ܠܐܗܐ ܥܡܐ ܐܣܝܐ، ܡܚܒܢܐ ܕܐܢܫܘܬܐ ܘܫܘܒܩܢܐ. ܐܝܐ ܝܠܗ ܗܠܒܬ ܫܘܬܦܬܝ ܩܕܡܝܬܐ ܒܬܪ ܢܦܩܬܝ ܡܢ ܒܝܬ ܕܪܫܐ، ܘܫܘܬܦ ܠܝ ܒܬܫܥܐ ܠܘܚ̈ܐ، ܐܢܝ ܕܓܘܫܡܢ ܠܗܘܢ ܫܟܠ̈ܐ ܡܢ ܝܪܬܘܬܐ ܘܬܫܥܝܬܐ ܥܝܪܩܝܬܐ، ܘܐܦ ܡܚܙܘܝܐ ܝܢܐ ܚܪܒܐ ܕܗܘܐ ܠܗܘܢ ܡܢ ܒܬܪ ܦܠܫ̈ܐ ܒܓܘܢ̈ܐ ܙܝܬܝ̈ܐ ܘܓܘܢ̈ܐ ܕܐܟܪܝܠܝܟ. ܩܝܡܬܘܟܘܢ ܒܪܝܟܬܐ، ܥܐܕܘܟܘܢ ܒܪܝܟܐ، ܩܝܡܬܐ ܕܡܪܢ ܗܘܝܐ ܒܪܝܟܬܐ ܠܟܠ ܐܢܫ̈ܐ ܘܟܠ ܟܪ̈ܣܛܝܢܐ ܕܕܘܢܝܐ، ܘܩܡ ܠܗ ܡܪܢ ܫܘܒܚܐ ܐܠܗ، ܘܗܘܝܬܘܢ ܒܣܝܡ̈ܐ ܪܒܐ. ܫܠܡܐ ܠܘܟܘܢ، ܩܝܡܬܐ ܕܡܪܢ ܒܪܝܟܬܐ ܐܠܘܟܘܢ، ܟܠ ܫܢܬܐ ܒܠܒܐ ܚܕܝܐ. ܡܩܪܘܒܐ ܝܘܢ ܒܪܟܝܬܝ ܩܐ ܟܠܗ ܒܢܝ̈ ܐܘܡܬܢ ܘܩܐ ܟܠܗ ܒܢܝ̈ ܡܪܥܝܬܢ ܓܘ ܥܝܪܩ ܘܓܘ ܟܠܗ ܕܘܢܝܐ. ܡܐܟ ܕܚܙܝܐ ܐܕܝܘܡ ܒܐܝܐ مناسبة ܗܘܚ ܥܒܝܕܐ معرض ܐܟܐ ܕلوحات. ܐܕܝܘܡ ܐܝܬܠܢ معرض ܐܝܬܢ ܐܝܒܗ ܪܒܐ لوحات ܡܢ ܪܒܐ فنانين. ܐܢܐ لوحات ܒܣ ثقافة ܕܝܢ ܝܠܗ ܘتاريخ ܕܝܢ. ܘܒܣܝܡܐ ܪܒܐ. ܩܡ ܠܗ ܡܪܢ، ܫܘܒܚܐ ܠܫܡܗ. ܟܕ ܡܙܝܘܚܐ ܝܘܚ ܐܢܐ ܝܘܡܢ̈ܐ ܒܥܐܕܐ ܕܩܝܡܬܐ، ܥܡ ܦܬܚܬܐ ܕܒܝܬ ܓܠܚܐ ܫܦܝܪܐ ܓܘ ܥܘܡܪܐ، ܘܡܚܙܘܝܐ ܝܠܗ ܐܬܐ ܕܥܝܪܩ ܡܕܪܡܙܐ ܝܠܗ ܠܚܘܝܕܐ ܕܥܡܐ، ܘܒܚܝܠܐ ܕܐܠܗܐ ܗܡܫܐ ܗܘܝܐ ܐܗܐ ܚܕܘܬܐ ܩܐ ܥܡܐ ܥܝܪܩܝܐ ܘܡܠܝܐ ܚܕܘܬܐ ܟܠܗ ܒܬܘ̈ܬܐ ܥܝܪܩܝ̈ܐ. ܩܝܡܬܐ ܕܡܪܢ ܗܘܝܐ ܒܪܝܟܬܐ ܩܐ ܟܠܘܟܘܢ، ܠܒܐ ܚܕܝܐ ܘܨܚܘܬܐ ܘܫܠܡܐ ܩܐ ܟܠܗ ܒܢܝ̈ ܐܘܡܬܢ ܘܡܢܬܘܬܐ، ܝܐ ܪܒ. ܒܣܝܡܐ ܪܒܐ. ܒܣ ܫܡܘܟ ܟܠܗ ܝܠܗ؟ ܐܦܪܝܡ ܝܫܘܥ ܐܒܪܗܡ ܩܨܪܢܝ. ܠܩܝܡܬܘܟ ܟܠܢ ܙܡܪܐ، ܒܩܝܬܪܐ ܘܟܢܪܐ، ܘܒܠܒܘ̈ܬܐ ܨܦܝ̈ܐ ܡܣܩܚ ܫܘܒܚܐ ܘܐܝܩܪܐ. ܩܡ ܠܗ ܡܪܢ ܒܫܪܪܐ ܩܡ ܠܗ. ܡܢ ܟܬܕܪܝܘܬܐ ܕܡܪܬܝ ܡܪܝܡ ܒܬܘܠܬܐ ܕܥܕܬܐ ܥܬܝܩܬܐ ܕܡܕܢܚܐ، ܡܪܝܡ ܐܫܘܪ، ܡܢ ܩܢܝܬܐ ܥܝܪܩܝܬܐ ܣܘܪܝܝܬܐ، ܒܓܕܕ.